ས་བི་ལོའི་ལོ་ངན་རྒྱབ་ཏུ་བསྐྱུར་ཏེ་བཀྲ་ཤིས་བདེ་ལེགས་ཞུ་ཡིན། ལྕགས་གླང་ལོའི་ལོ་བཟང་མདུན་དུ་བསུས་ཏེ་བཀྲ་ཤིས་བདེ་ལེགས་ཞུ་ཡིན། ལ་དྭགས་ལོ་གསར་སྐབས་ལ་ལ་དྭགས་མི་མང་ཡོངས་ལ་རྒྱང་མཐོང་ཁང་གླེ་ཕྱོགས་ཏེ་མི་མང་ཀུན་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཡིན། ཀ་ཟུག་ས་བི་ལོའི་སྐབས་ལ་བུད་ཀ་ནེ་ལོའི་སྐབས་ལ་འཛམ་གླིང་ཡོངས་སི་ནང་ཏོག་དབྱིབས་19པའི་ནད་ཡམས་པོ་ཁྱབས་ཏེ་མི་མང་མང་པོ་ཞིག་གི་རང་ངི་སྲོག་རིན་ཅན་ཀུན་བྲལ་དགོས་ཏེ་ཨིན། ཏེ་ཕིའ་ད་ལོ་ལ་དྭགས་ནང་པའི་ཚོགས་འདུས་དང་ལ་དྭགས་དགོན་པ་ཚོགས་འདུས་དང་ཡུལ་ཁག་སོ་སོའི་མི་མང་ཀུན་ནི་སྐུལ་མའི་ཀ་ད་ལོའི་ལོ་གསར་པོ་རྟགས་རྟེན་འབྲེལ་ཞིག་རང་འགྲུབ་ཅེས་ཤིག་མ་ནེ་དགའ་དགའ་སྐྱིད་སྐྱིད་མི་མཛད་ཅེས་ནང་མི་མང་མང་པོ་མི་འཛོམས་ཅེས་སི་ཕིའ་ཞུ་བ་ཕུལ་ཏེ་ཨིན། ཀ་བོའི་འབྲས་བུ་ཞིག་མི་མང་ཀུན་ལ་སྨིན་ནེ་ནོག། ཀ་ཟུག་མདང་བོད་ཟླ་གནམ་གང་ཞག་ག་ལོ་ངན་པ་རྒྱབ་བ་བསྐྱུར་ཏེ་མེ་ཏོག་འཕངས་ཏེ་ཡུལ་གུན་ནི་ནང་རྟགས་རྟེན་འབྲེལ་གུན་མཛད། ཡང་གཞུང་ངི་ཁྲིད་ཡིག་ནང་བཞིན་ཏེ་གུན་ནི་ཀ་ཉམས་ལེན་མཛད། དེ་རིང་ང་ཏོག་གླེ་ཆོས་ཁང་བྲག་ཐག་དགོན་པའི་དགེ་འདུན་པ་གུན་ཕེབས་ཏེ་ལ་དྭགས་ནང་པའི་ཚོགས་འདུས་སི་ཞུ་བའི་ཀ་ཏེ་ནེ་དར་ཆེན་སྤར་ར་མཛད་ཅེས་དང་རྟགས་རྟེན་འབྲེལ་གུན་བསྡུས་པ་ཞིག་མཛད། ཨིན་ནའང་སྨོན་ལམ་མ་རྒྱས་པ་མཛད། ཡོང་ཅེས་ཅན་ནི་ལོའི་ནང་ང་ལྕགས་གླང་ལོ་བོ་མ་སྐྱིད་པོ་ཞིག་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཅེས་སི་རེ་སྨོན་བཟང་པོ་ཞིག་མཛད། ཀ་སྐབས་ལ་ལ་དྭགས་ནང་པའི་ཚོགས་འདུས་གཞོན་ནུ་ཚོགས་པའི་དབུ་སྐྱོང་དཀོན་མཆོག་སྟག་སྐུ་མདུན་ནི་དར་ཆེན་སྤར་ར་མཛད་ཅེས་དང་ཏེའི་སྐབས་ལ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མདུན་ནང་བཞུགས་ཏེ་ཡོད་པིན། གཞན་མི་མང་དྲག་ཞན་མང་པོ་ཞིག་བཞུགས་ཏེ་ཡོད་པིན། ད་ལོའི་ལོ་གསར་པོ་རྟགས་རྟེན་འབྲེལ་ཞིག་མཛད་ཅེས་ཤིག་མ་ནེ་དགའ་དགའ་སྐྱིད་སྐྱིད་པོའང་ཀ་ཟུག་ཤིག་མཛད་དིན། ཅི་ཞུ་ན་ལ་དྭགས་སི་ནང་ཀ་ཟུག་ཤིག་མི་མང་ཞིག་གྲོངས་ཏེ་ཡོད་ནའང་རང་གཞན་ཞིག་སུ་ཞིག་ཡོད་ནའང་ཤེས་མཁན་ཞིག་ཨིན་འགྲོ་མ་ཤེས་མཁན་ཞིག་ཨིན་འགྲོ་མི་མང་ཞིག་གྲོངས་ཏེ་ནོག། ཏེ་གུན་ནི་ནང་ཀ་ཟུག་ཤིག་སྡུག་བསྔལ་ཞིག་ཧྲན་ཞིག་ཧྲན་ནི་ནང་ཨིན་ནོག། ཏེ་སྡུག་བསྔལ་གུན་དྲན་ནི་ནང་དེ་རིང་ལ་དྭགས་སི་ལོ་གསར་པོ་ཏེ་མི་མང་ཀུན་ནི་སྡུག་བསྔལ་ཧྲན་ཐུབ་ཅེས་སི་སྨོན་ལམ་ཞུ་ཅེས་ཤིག་དང་གྲོངས་མཁན་གུན་ནི་སེམས་ཉིད་ལ་བདེ་བ་ཐོབ་ཅེས་ཤིག་དང་ཡོང་ཅེས་ཅན་ནི་ལྕགས་གླང་ལོའི་སྐབས་ལ་ཏེ་ཙོགས་སྡུག་བསྔལ་ཞིག་འཛམ་གླིང་ཡོངས་སི་ནང་མེད་མཁན་ཞིག་ཆ་ཅེས་དང་ནད་ཡམས་དམག་འཁྲུག་མུ་གེ་གུན་འཇོམས་ཏེ་འཛམ་གླིང་ཡོངས་སི་ནང་བདེ་སྐྱིད་ཡོང་ཅེས་སི་རེ་སྨོན་ཞིག་ནང་མཉམ་པོ་དེ་རིང་རྒྱང་མཐོང་ཁང་གླེ་ཕྱོགས་ནེ་ལ་དྭགས་མི་མང་ཡོངས་ལ་ཡང་ལན་ཅིག་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཡིན། མན་ཀི་བཱད། སྲིད་བློན་ན་རེན་དར་མོ་དིས་ཡུལ་ལི་མི་མང་ཀུན་ལ་རང་ངི་མན་ཀི་བཱད་དི་སྒྲིག་རིམ་བརྒྱུད་དེ་གཟའ་ཉི་མ་ཌི་སེམ་བར་ཚེས་27ནེ་སྔ་ཏོག་ཆུ་ཚོད་11འི་ཀ་རང་ངི་བསམ་ཚུལ་ཀུན་མངོན་བཅུག་ག་མཛད་ཅེས་ཨིན་ནོག། ཉེ་ཞ་རང་སྲིད་བློན་ནི་མན་ཀི་བཱད་དི་སྒྲིག་རིམ་མི་ཁག་ཅིག་གྱུར་ཉན་ཅེས་ཨིན་ནོག། ཉེ་ཞ་རང་རང་ངི་སྤ་སྤེ་ཀུན་ཌི་སེམ་བར་ཚེས་24ཚུགས་པ་ཊོལ་ཕི་རི་ནམ་བར་1800117800འི་ཀ་རི་ཀོཌ་མཛད་ཉན་ཅེས་ཨིན་ནོག། ཡང་མེན་ན་མའི་གོབ་བི་ཨོ་པན་ཕོ་རམ་མི་ནང་ང་ཌི་སེམ་བར་ཚེས་25ཚུགས་པ་པོསྚ་མཛད་ཉན་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་ཌི་སེམ་བར་ཚེས་27སྔ་ཏོག་ཆུ་ཚོད་11། ང་དང་ལ་དྭགས་སི་རིན་པོ་ཆེ་ལྷན་རྒྱས་དགོན་ཚོགས་སོ་སོའི་དགེ་འདུན་ནེ་ཏེ་ཏེ་ནེ་ང་དང་ནང་ཚོགས་དང་དགོན་ཚོགས་ཏེ་ནེ་ཡུལ་ཁག་སོ་སོའི་འགོ་པ་མེམ་བར་ཨ་མ་ཚོགས་པ་ཚོགས་པ་གཙོས་པའི་མི་མང་ལ་དྭགས་སི་མི་མང་ལྷན་རྒྱས་ལ་ངའི་སི་ཨི་སི་གཙོས་པའི་ཨི་སི་དང་ཀོན་སི་ལར་ཚང་མའི་ཕྱོགས་ནེ་འི་ལོ་སོ་མ་བཀྲ་ཤིས་བདེ་ལེགས་ཞུ་ཨིན། བུད་ཁན་ནི་ལོ་བོ་ང་དང་བདེ་མོ་མ་ལུས། དང་མཉམ་འི་ཀོ་ཝིཌ་19ནི་རྗེས་སེ་ང་དང་འི་ལོ་གང་པོ་བདེ་མོ་མ་ལུས། ཏེ་བོ་གསོལ་བ་སྨོན་ལམ་ཨིན། ང་དང་ཚང་མའི་ཕྱོགས་ནེ་འི་ཡོང་ཆ་ཅན་ནི་ལོ་བོ་མ་གྲངས་སྤེག་ལུས་ཨིན། ཁམས་བདེ་ཐོག་ནེ་ང་དང་ག་ཟུག་ཤེས་འི་བུད་ཁན་ནི་ལོ་བོ་ལོ་ངན་མ་ལོ་ངན་ཙོགས་པེག་བྱུང་། ཏེ་ནེ་ཡོང་ཁན་ནི་ལོ་བོ་ང་དང་མ་ལོ་བཟང་པོ་སླེབ་ཅེས་སི་ང་དང་རེ་བ་ཨིན། གསོལ་བ་སྨོན་ལམ་ཨིན། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། འགྲན་གྱིས་མི་ཞུམ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་མཛེས་པའི། ཤཱཀྱའི་རྒྱལ་པོའི་ཞབས་ལའང་ཕྱག་འཚལ་ལོ། ཚང་མ་ལ་ཇུ་ལེ། སྐུ་མདུན་ཡིད་བཞིན་ནོར་བུར་གཙོས་པའི་ས་སྐྱ་བཀའ་རྙིང་བཞིའི་སྐྱབས་མགོན་རྣམ་པ་དང་ལ་དྭགས་སི་ཏེ་ནེ་རིན་པོ་ཆེ་དང་སྤྲུལ་པ་རྣམ་པ། དགོན་པ་སོ་སོའི་དགེ་འདུན་དང་བཙུན་མ་ལྷན་རྒྱས། ཏེ་ནེ་ལོ་གསར་ལ་བཀྲ་ཤིས་བདེ་ལེགས། འབུམ་པ་རིག་དགའ་བའི་རྟེན་འབྲེལ་འགྲིག་ཤིག་སྐྱིད་པའི་ཉི་མ་ཤར་ཤིག་ཚང་མ་ལ་ཇུ་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ང་ཏང་བུད་ཀ་ནེ་ལོ། ཏེ་ནེ་ང་ཏང་ལ་དྭགས་པ་མི་མང་མ་ཚད་ཏེ་ནེ་ང་ཏང་འཛམ་བུ་གླིང་ཨིན་ན་ཏེ་ནེ་ང་ཏང་ཨི་ཀོ་བིཌ་19ནི་ནད་ཡམས་རྒྱ་ཤེས་པོ་བཞག་སྟེ་ང་ཏང་དེམ་སྐྱིད་པོ་ནང་ཏེ་ནེ་ང་ཏང་ནོར་མང་པོ་ཞིག་ཆུ་ཚུགས་མི་མང་པོ་ཞིག་ཆུ་ཚུགས་སོང་། ཨིན་ནའང་ལོ་གསུམ་མའི་ནང་ཏེ་ནེ་མདུན་སུས་ཏེ་རེ་བ་རག་ཏེ་ནེ་ང་ཏང་ཚང་མ་སྐྱིད་པོ་ཡོང་ཅེས་དང་དགའ་མོ་ཡོང་ཅེས་སི་བཀྲ་ཤིས་སྨོན་ལམ་ནང་མཉམ་པོ་ངེད་ཅག་ཚང་མ་ལོ་གསར་ལ་བཀྲ་ཤིས་བདེ་ལེགས། ཏེ་ནེ་ཏེ་ནང་ནང་ཏེ་ནེ་དམིགས་བསལ་ལི་ཏེ་ནེ་ང་ཏང་ལ་དྭགས་ཏེ་ཕི་ལོག་ཡོད་ཁན་ནི་ཏེ་ནེ་མི་མང་ལྷན་རྒྱས། སློབ་ཕྲུག་ལྷན་རྒྱས། ཏེ་ནེ་རྒྱ་གར་རི་དམག་མི་ལྷན་རྒྱས། ཏེ་ནང་ན་སྤེ་ཤལ་ལི་ཏེ་ནེ་ལ་དྭགས་སྐའུཊ། ཏེ་ནེ་ཀ་བོ་ནི་དག་སང་ཏེ་ནེ་རྒྱ་མིའི་ས་མཚམས་སི་ཀ་ཏེ་ནེ་ང་ཏང་གདོང་ལེན་ཆེན་ཡོད་དེ་ནོག། ཏེ་བོ་ནི་ནང་ཚང་སྟང་ཏེ་ནེ་ལ་དྭགས་པ་མི་མང་ནང་སྐྱ་སེར་ཕོ་མོ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། རེ་བ་ཅོན་ཏེ་ནེ་ལོ་གསུམ་མའི་ནང་ཏེ་ནེ་ང་ཏང་ཚང་མ་ལ་ཁྱེར་ཏེ་ན་སྐྱིད་པོ་ཡོང་ཅེས་དགའ་མོ་ཡོང་ཅེས་ཏེ་སྨོན་ལམ་ཨིན་ནའང་ཏེ་ནེ་ང་ཏང་དང་ཀོ་བིཌ་19པོ་ཁྱེར་ཏེ་ན་ད་རུང་ང་ཏང་མ་བུད་ད་ནོག། དུ་ཅིག་ང་ཏང་ཏེ་བོ་བཞག་སྟེ་ང་ཏང་ལོ་གསར་དགའ་དགའ་སྐྱིད་སྐྱིད་མཉམ་པོ་ང་ཏང་རྟགས་རྟེན་འབྲེལ་མང་པོ་ང་ཏང་ཁྱེར་ཏེ་ན་མ་མང་པོ་ཞིག་ང་ཏང་ལ་དྭགས་བག་སྟོན་ཙོགས་ཏེ་ཙོགས་ཚིར་ཁ་མ་མང་པོ་ཞིག་ང་ཏང་རིག་མ་ཨིན་ན་ནོག། ཡོང་ཅེས་ཤེས་ནི་ཏེ་ནེ་ལོའི་ནང་ཏེ་ནེ་ང་ཏང་ཨི་ཚང་མ་སྐྱིད་པོ་ནི་མཉམ་པོ་ཆ་ཅེས་སི་ཕི་ཡ། ཏེ་ནེ་ངེད་ཅག་ཚང་མ་ལ་ཞུ་བ་ཨིན། ད་རུང་ང་ཏང་ལོ་གསུམ་མའི་ནང་ཏེ་ནེ་ཚང་མ་ཁ་དར་མཛད་དེ། ཏེ་ནེ་ཀོ་བིཌ་19ནི་ནམ་ཚག་པ་ང་ཏང་ཝེག་སི་ནེ་ཤན་མི་ཆ་ཏེ་ཏེ་ཚུགས་པ་ཏེ་ནེ་ངེད་རང་ང་ཏང་རྒད་པོ་རྒད་མོ་ཏེ་ནེ་ཕྲུ་གུ་ཆུང་ངུན་ལ་ཏེ་ནེ་ང་ཏང་ཚང་མས་ཁྱེར་ཏེ་ན་ཁ་ཡལ་མཛད་དེ་ཏེ་ནེ་ཁྱེར་ཏེ་ན་བདེན་པ་ཁྱེར་ཏེ་ན་ང་ཏང་ལོ་གསུམ་མའི་ནང་ད་རུང་ཁ་དར་མ་མང་པོ་མཛད་དགོས་ཤེས་ཡོད་ནོག་ལེ། ཏེ་ནེ་མཉམ་པོ་མཉམ་པོ་ང་ཏང་ཚང་མས་གསོལ་བ་སྨོན་ལམ་ཅོན་ཏེ་ནེ་ཁྱེར་ན་ལོ་གསུམ་མའི་ནང་ཏེ་ནེ་ང་ཏང་ཚང་མ་ལ་བཀྲ་ཤིས་ཤིས་དང་རྒྱུ་ལགས་ཤེས། ཏེ་ནེ་ཏེ་ནང་ན་ཁྱེར་ཏེ་ན་ལ་དྭགས་སི་ཏེ་ནེ་ང་ཏང་UT ཨེཌ་མི་ནིས་ཊྲེ་ཤན་སོགས་པའི་ཏེ་ནེ་ཧིན་ཀོན་སིལ་སོགས་པའི་ང་ཏང་ཁོང་ནི་ཨེག་ཛི་ཀིའུ་ཊིབ་དང་ཏེ་ནེ་ཀོན་སི་ལར་ལྷན་རྒྱས། ཏེ་ནེ་འགོ་པ་ཚང་མ། ཏེ་ནེ་ང་ཏང་ཚོགས་པ་ཚང་མ། ཏེ་ནེ་ལ་དྭགས་སི་མི་མང་ཚང་མ་ལ་ཏེ་ནེ་ཞུ་བ་ཨིན། དེ་རིང་ང་ཏང་ཁྱེར་ཏེ་ན་ང་ཏང་ལོ་གསར་བོ་སྐྱིད་པེག་ལོ་གསར་བོ་དགའ་མེག་ཡོང་ཅེས་ཤེས་ནི་ཟུན་བསམ་ན་ཏེ་ནེ་ང་ཏང་མང་ཁྱ་ངས་ཏེ་ན་ཞུ་བ་ཨིན་ཀི་ཏེ་ང་ཏང་གོར་མེན་ཊ་སི་ཀ་ཏེ་ནེ་ང་ཏང་SOP རེག་ཅོས་ཏེ་ཀྱག་ཏེ་ཀ་ལག་ལེན་མཛད་ཅེས་པོ་ཏེ་ནེ་ང་ཏང་ཚང་མས་ལས་འགན་ཅིག་ཐོབ་སྟེ་ཡོད་དེ་ནོག། ཏེ་ཕི་ཁྱེར་ཏེ་ན་ད་རུང་ང་ཏང་ཁྱེར་ཏེ་ན་ངས་མང་ཆེ་ད་རུང་ལོ་གསུམ་མའི་ནང་ད་རུང་ང་ཏང་རྒྱལ་བའི་རེ་བ་ནང་མཉམ་པོ་ཁྱེར་ཏེ་ན་ང་ཏང་ཨི་བསླབ་བྱ་ཚང་མ་སྲུང་ཅེས་པོ་མ་ཁག་ཅན་ཆ་རུག། ཏེ་ནེ་ངས་ཚང་མ་ལ་ཏེ་ནེ་ལོ་གསར་ལ་བཀྲ་ཤིས་བདེ་ལེགས་ཇུ་ལེ།